ሰላመትነ ከበቶ ተሪም ወቅሩብ እንዴ ገብአኩም ዲብ ታብዖት በርናምጃት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት እብ ወክድ ስቱድዮነ እክል ሕሳዕ 8 ገብአ ሀለ። ናይ እላ ሰዓት አክባር እግል ቀድምኩም ቱ። ከክምሰል ልሙድ ሰልፍ ለርእስ ለአክባር እቡ እግል ነአስተብዴ። መደውሻሽ ናደው እዝ ተሕሪር መዲነት አፍዐበት ተዐየዳ። ዲብ ምግብ ወዕለ ነዳፈት ድዋር ገብአ። ዲበ ከረን ጅህድ አዳቀቦት እግል ተዕሊም ለከስስ ህድግ ሰርገላ። ዲብ ግብለታይ አፍሪቃ መደረት ሞጅ ጀሬት። ዲብ ዲሞቅራጥያይት ጅምሁርየት ኮንጎ ገሽለት ኢቦላ ክምሰል ዘህረት ሸረሐ። አሜሪካ ወቻይና ባልሖት ኢመፋሀመት ተጃረት እግል ሊደያ ልጃዳ ሀለያ። እት ተፋሲሉ እግል ንትዐዴ፣ 31 ሰነት መዳውሻሽ ናደው እዝ ወተሕሪር መዲነት አፍዐበት፣ ዲብ ዮም 19 ማርስ እብ ንያረት ተዐየደት። ዲባ እብ አሴራር ዴሽ ወሸዐብ እንዴ ተሌ ዲብ መዲነት አፍዐበት ለገብአት ዐደት፣ ሙዲር ምዴርየት አፍዐበት አሰይድ አሕመድ መሐመድ ኖር ረጀብ፣ እብ ስሙድ ወመስተባል ሸዐብ ኤሪትርያ፣ ዲብ መርሐለት ሰላም ወመዓወነት አትያም ክም ህሌና፣ ናይ ዮም ዓመት ዝክረት ሄኒ ፍንቲት ክምሰል ወድያ እንዴ ሐበራ፣ ሐርብ መዳውሻሽ ናደው እዝ እብ ድራሰት፣ ተንዚም፣ ሳፍየት፣ ሻፍገት፣ በቃዓት ዕስክርየት ዲብ ተእሪክ ግድላ ተሕሪር አካን ፍንቲት ለቡ ክምሰልቱ ሐበራ። ለዒድ ቀይሐተ ዕንቦባ እበ ቀደመዎ ለሓድስ ለተእሪክ ለሸርሕ ዕፌ፣ ዓዳት፣ ርያደት ወሸትል ለተላላ። ልክነ ዲብ እንቱ፣ እበ መናሰበት ናይለ ዝክረት መሕበር ሙናድሊን ገደይም ወመነዘመት ጀማሂር ምግባይ ምፍጋር ጸሓይ ለዐለው፣ እዳረት ምዴርየት አፍዐበት፣ መሕበር ወሸዐብ ወዐበይ ዐድ ለሐድረው ሕራብ ልዳለ እት ሀላ፣ ለተሐለፈ ተየልል ስዱድ ግድላ ለሸርሕ ዝክርያት ክምሰል ቀደመ ወኪል ኤሬና ሐበረ። ጀብሀት ሸዕብየት ተሕሪር ኤሪትርያ ምን ዮም 29 እስክ 23 ማርስ ሰነት 1988 ዲብ ጀብሀት ናቅፋ እበ ፈትሐቶ መዓርክ፣ ለንዛም እስትዕማር ደርግ ለትፋወሽ እቡ ለዐለ ዝያድ 20,000 ዴሽ ለዐለው እተ ናደው፣ ክሉ ረእሱ እንዴ ዳውሻሻ መዲነት አፍዐበት ክምሰል ሐረረ ለልትፈቀድ ቱ። እትሊ አክል ደያን በያን ፋ እንዴ ትበህላ ዲብ ዐለም ልትሀደግ እቡ ህጁም፣ ጀብሀት ሸዕብየት ተሕሪር ኤሪትርያ ብዙሕ አስለሐት ስትራቴጂ ወጌምየት ውላድ ሶቭየት ክምሰል ጸብጠት ለልትአመር ቱ። ተለፍዝዮን አልጀዚራ ድድ ኤሪትርያ ወድዮ ለሀላ ለኢለአትከርም ናይ ሐሰት አትካፋእ ወሐምለት ለፋዴሕ ሻሬሕ አፍገረት። ተምም ጽባጡ ምን ሙሳ መሐመድ አድም። ውዛረት እዕላም፣ ለኢለአትካርም ደዓያት ሐሰት ወአትካስሖት ቀናት አልጀዚራ። ዲብ አደውሐ ለመርከዘ ቀናት ተለፍዝዮን አልጀዚራ፣ አፈረዐት ህገጊት ዐረብ ወእንግሊዝ፣ እትለ ሳምን እላ ለነሽረያሁ እዝን ትጽመም ምን እላ ለተአተብል ፍጥር ሐሰት ቤለ ቤለው፣ እብ ክሱስ ኤሪትርያ ነሽረያ። እሊ አፈረዐት እሊ፣ ክምሰል እሊ ለመስል ለልትደጋገም ዐውል ለአለቡ አትካስሖት ረኪስ ወሸከ ኤሪትርያ እግል ልቀድማ፣ እሊ ናይ አዜ ሕሰይ ሰልፈን ኢኮን። ቀናት አልጀዚራ እትለ ሳምን እላ፣ ኤሪትርያ ዲበ ዲብ ዐሰብ ለሀላ መርከዝ እማራት ዐረብ፣ ውላድ የመን አስረት ህሌት እንዴ ትብል አክስሐት ወአምረረት። ምናተ እለ ሸክወት እላ ለለአክድ ለገብአ ልግበእ እስባት ኢቀደመት። ክም ተለይተ ናይለ ከበር ሐሰት ወፍጥር ለቀደመቱ ስወር ተምሳል ናይላ ዲብ የመን ለልትረከብ ሐብስ ቱ። እሊ ህዬ እስባት ለአለቡ ተሀም እብ ዓኒ ለገብአ አትካስሖት ወመረር ቱ። እለ ሸክወት እላ እግል አዳቀቦት ህዬ፣ ማት ብሬይደን ወአንድርያስ ክሬግ ለልትበህሎ እብ ደርህም ለትዘበው ዳርሳም ምን ኩልየት ኪንግስ አትሃጌት። ክምሰለ ለልትዘከር፣ ማት ብሬይደን ሐቆለ ዲብ ኤሪትርያ ለትፈረደ ዐዳለት ወእስባት ለአለቡ መኔዕ፣ ናይለ መነዘመት መጅልስ ቅራን ለትየመመት ሞኒተሪንግ ግሩፕ በህለት ልጅነት ተሕቂቅ ኤሪትርያ ወሶማል አወላይ ካትብ ለዐለ ነፈር ቱ። ምናተ እብ ገሌ ድወል እብ ማል ለትዘበ ክምሰልተ ሐቆለ ተአከደ፣ መነዘመት መጅልስ ቅራን ዳገነቱ ከጠረዘ። ሚስተር አንድሪያስ ክሬግ ህዬ፣ እግለ ቀናት አልጀዚራ ድድ ናይላ ዲብ ሖር ዐረብ በህለት እት ከሊጅ ዐረብ ወመናጥቅ ብዕድ ለልትረከቦ መትጻብአተ ለትወድዩ ሕሰይ ወደዓያት ምነይ ዳርሳም ለትብሎም አንፋር እግል አደቀቦት ለትዘባ ወምነ ቀናት ለኢረይም እግል መስለሐተ ሌጠ ለከድም ዘቡን አልጀዚራ ቱ። ቀናት አልጀዚራ እምበል እሊመ፣ ኤሪትርያ፣ ኢማራት ዐረብ ዲብ መዲነት ዐሰብ መዐስከር ዐስከሪ እግል ተአስስ ናይ 30 ሰነት እትፋቅየት ክራይ ፍርምት ህሌት እንደ ትብል ሰማዕት ወትርኤት። እሊ ብህላይ ሌጠ እንደ ኢገብእ ሴምዓዩመ ለለአከጅል ከበር እሊመ፣ ሐሰት፣ አትካስሖት ወአትካፍኦት ሌጣ ቱ። ዱለት ኢማራት ዐረብ፣ ዲብ ዐሰብ ናይ ዶሉ ወእታ ድድ እርሃብ ዲብ የመን ገብእ ለሀለ ሐርብ ለረከዛ፣ እግል ዐመልያት ሕዱድ ለከድም መዐስከር ሀላ እግላ። ዕምር ናይ እሊ ናይ ዶሉ መትሻቀይ መዐስከር ህዬ፣ ምስል ወቅት ናይለ ዲበ መንጠቀት ገብእ ለሀለ ዐመልያት ለለአከትም ቱ። ቀናት አልጀዚራ ምን ኬን ክራር እንደ ገብአት፣ መትሻቀይ ናይላ ድድ ኤሪትርያ ዲብ መረር ወአትካስሖት ብጉሳት ለህለያ፣ ወእበ ዲብ መንጠቀትነ ልትርኤ ለሀለ ተጠውራት ሰላም ወዕሬ ልበን ለትቀርሐ ምነን ድወል ተ። እሊ ድድ ኤሪትርያ ለትበገሰ ናይ ሐሰት ደዓያት ህዬ፣ እግላ ከብደን ወደሚረን በጭብጭ ለህሌት ፈርሀት ወርዕብ ለልአክድ እስባት ሌጣ ቱ። ውዛረት እዕላም፣ አስመራ፣ 20 ማርስ 2019። ዲብ ብዕድ አክባር እግል ንትዐዴ፣ ፈሬዕ ውዛረት ዓፍየት አቅሊም ምግብ መስኡሊን አፍረዓት ወከይል አቅሳም ሙደራእ ምዴርያት ወወከይል መሓበር ለሻረከው ዲቡ በርናምጃት ማያ ለትመረሐ ነዳፈት ድዋር ለህድግ ዋዕላ ዲብ ዮም 19 ማርስ ነዘማ። መመቅርሐይ ሸቅል እዳረት አቅሊም ምግብ አሰይድ ዘርኢት ተወልደ ብርሃን ዲብ አስመዐ ከሊመት፣ ዓፍየት ምጅተማዕ እንዴ ኢትትአከድ እተይ እግል ልዕቤ ወእቅትሳድ እግል ልትቀደም ክምሰል ኢቀድር እንዴ ሐበረ፣ ዲብ ብሩር ሸቁይ ለሀላ ምስተርሐት አተላላይ እግል ለህለ እግሉ፣ ቀዋኒን ደገጊት እንዴ ፈግረ እግል ልሻቀቡ አትፋቀዳ። መስኡል ፈሬዕ ውዛረት ዓፍየት አቅሊም ምግብ ዶክቶር ተስፋይ ሰለሙን እብ ጀህቱ፣ ኢሻቀይ ዲብ ከደን ዲብ ዓፍየት ድዋር ወዳፍዖት ሕማማት ዐደዮ ዶር ዐቢ ሰበት ቡ፣ እብ ደረጀት ዐለም መትሐሳር እንዴ ረክበ ልሻቀቡ ክም ሀለ እንዴ ሐበረ፣ እብ ደረጀት አቅሊም ዲብ ሐድ 89 ደገጊት ክሉብ ለሀለ መትነፋዕ ምስተርሐት እግል ልፍየሕ በርናምጅ እንዴ ፈግረ እግል ልትከደም እግሉ ክምሰልቱ አትአመረ። እተ ፈሬዕ መስኡል ውሕደት ዓፍየት ድዋር አሰይድ አብርሃም በላይ እግል ኤሬና ተሀበየ ሐብሬ፣ ለሀደፍ እግል ፈዓልያት ለኤሪትርያ ዲብ አድመኖት ነዳፈት ድዋር ለበይአቶ ገለድ ምስል ሰብ ሽርከት እግል ልትሀደግ እቡ ክምሰልቱ እንዴ ሐበረ፣ ዲብ አቅሊም ምግብ 75 ምእተይት ባጽሐት ለህሌት ነዳፈት ድዋር እትሊ ወክድ እሊ ናይ 60 ምእተይት መትከረያ ለለአስፍ ክምሰልቱ ሸርሐ። እት ደንጎባ መሽተረከት እግል አዳፍዖት ፈዓልየት በርናምጃት ለለትሐዜ አላፍ ነዳፈት እግል ልዳሌ፣ ብንየት ተሕትየት ምስተርሐት ሸዐብ እግል ትስኔ፣ ሜዛንየት ካፍየት እግል ትፍገር፣ ፈዛዐት ሸዐብ ዲብ ነዳፈት ድዋር እግል ትዕበ ለገብእ አትፋዝዖት እግል ልደቀብ፣ ዲብ አድመኖት ነዳፈት ድዋር ለረከዘ በርናምጃት እብ ዔማት አክባር እግል ልትቀደም ክምሰልሁመ፣ መሰል ሰኔት ላቶም አንፋር አትናያት እግል ልግበእ እግሎም ለልብል ፊናታት ቀደመው። ዲብ መዲነት ከረን ፍገሪት ደረሰ እግል ትስኔ እተ ክምሰልሁመ መሻረከት አንሳት ዲብ አወለይት ምግበይት ወካልኢት ደረጀት እግል ትትወቀል ለገብእ ጅህድ ፍገሪት ሰኔት ትትረከብ ምኑ ክምሰል ህሌት ሸረሐ። ለተሰርገለ ሸቅል ወፍገሪቱ እግል ልቃይም ዲባ ገብአ ህድግ መስኡል መክተብ ተዕሊም ዲባ ምዴርየት ሙደርስ ዮሴፍ ዕቅበስላሴ፣ ዶር ዋልዴን ወመደርሲን ዲበ ሰጀለት ፍገሪት ሐቆለ ሐመዳ፣ ደረሳ በቃዓቶም እግል ትትወቀል እግል ልክደሞ ወመትሐሰሮም እግል ለአዚዶ ትፋና። ቀደም እለ እግል ደረሰ ሳምናይ ወ11 ፈስል ልትሀየብ ለጸንሐ ወሱክ ተዕሊም ምነ ሐልፈት ሰነት እግል ሱሳይ ፈስልመ ልትሀየብ ሰበት ሀላ፣ ፍገሪት ደረሰ እግል ትትወቀል ሰደ ክም ሀላ አፍሀመ። አደጎት ወቅያብ ደረሰ ክምሰልሁመ መደርሲን ኢመታብዐት መደርሲን ዲብ ገሌ መዳርስ ኢመታብዐት ዋልዴን እግል እጀኒቶም ወእብር መብነእ ወብንየት ተሕትየት መዳርስ ምነ እግደ መሕለኪት ክምሰልቶም እንደ ሐበረ ምደርስ ዮሴፍ፣ እግል ሀወኖቱ ምስዳር እግል ትትነሰእ አትፋቀዳ። ሙዲር መዲነት ከረን አሰይድ ዘርእዝጊ ዳዊት ዲብ አስመዐ ከሊመት ካቲመ፣ መደርሲን ዲብ ምጅተማዕ ሜርሐት ተቅይር ሰበት ቶም፣ ራፍዓመ ለህለው መስኡልየት ክብድት ክምሰልተ እንደ ፈሀመው፣ ዲብ በቃዓት ተዕሊም ጅህዶም እግል ለአተርዶ ትፋና። 21 ማርስ እድንያይት አምዕል ዳውን ሲንድሮም እብ ደረጀት ዐለም ለገብአ ነፈር ግረ ኢንሕደግ እባ ትብል ስቅራት እብ ለትፈናተ ወራታት ዘከረት። እተ መዲነት አስመራ ዲባ ገብአ በርናምጅ ርኢስ ማሕበር ምስኩናም ዐቅል ወዐቦት ኤሪትርያ ሌተናል ኮሎኔል ብርሃኔ ቡክራጼን እተ ሀበዩ ሸሬሕ፣ ለአምዕል እብ ደረጀት ዐለም እግል 11 መረተ እብ ደረጀት ወጠን ሄኒ አድርሱነ አሽቁነ እባ ትብል ስቅራት እግል ሳልሰይት ኢነተ ትዘከር ክም ህሌት ሐበረ። ዲባ ምስላ ሕማም ለነብሮ መዋጥኒን ለልትርኤ መትፈናታይ እግል ልሸነ ክምሰሉመ መፋሀም ወመራዐየት ክምሰል ልሙድ እግል ልስባቅ ጅህድ ትሩድ ወወቅት ለጠልቦ ክምሰልቱ እንደ ሐበረ ሌተናል ኮሎኔል ብርሃኔ፣ መቅደረቶም እግል ትትጠወር ወተውጂህ እንደ ረክበው ምህነት እግል ልክሰቦ መፍርየት እግል ልግብኦ መራዐየት ወኬሰት ረስማን ናይ ምጅተማዕ ክምሰል ለአትሐዘ አትፋቀደ። እተ መናሰበት በዐል መአሰሰት ጸሪብ ዕጨይ ወሐጺን ዐዲ ጓዕዳድ አሰይድ የዕብዮ ጸጋይ፣ እግል ሰለስ ምስል ዳውን ሲንድሮም ለነብሮ መዋጥኒን ተእሂል እግል ለሀብ ክምሰልቱ ገለድ በይት ሀላ፣ ብዕዳም ሰብ መአሰሰት ሕድ ለመስል መባደራት እግል ልንሰኦ አትፋቀዳ። ለበርናምጅ ለአምዕል እባ ሸሬሕ በርናምጃት ጅግረ እምር ዓመ ለተላ ዐላ። ዳውን ሲንድሮም ጅና እተ ለጸንሕ እቱ ወክድ እበ ሳድፍ ናይ መሻክል ክምሰልቱ ሰብ መቅደረት ዲብ ለሐብሮ፣ ኦሮት ነፈር ዓዲ 23 ምን እሙ 23 ምን አቡሁ ለወርሶ 46 ክምሰልቱ ዲብ ገብእ፣ እብ ለትፈናተ አስባብ 47 ክሮሞዞም ዶል ለህሉ እግሉ ለሳድፍ ክምሰልቱ ልሸራሕ። እተ መዲነት አቁርደት ዲብ አካን ግምጪት ለዐለት ዕዳጋ ንዋይ ዲብ ሐረከት ሰከን ወመካይን ወነዳፈት መዲነት መሻክል ሰብብ ሰበት ዐለት፣ እብ 2.8 ሚልዮን ናቅፋ እተ ምነ መዲነት በረ ለሻቀይት አካን ሐዳስ ጋዘት። ዲበ ዕዳጋ ለሸቁ ሰብ ንዋይ ወመትናፋት ለቀደም እለ ዐለት አካን ውጢት ይዐለት ወምስል ሐረኮት መካይን ንዋይ እንደ ገለባ ዲብ አዳም መደረት ሰብብ ክምሰል ዐለት እንደ ሐበረው፣ ለእብ ብና ለትከለበት አካን ሐዳስ መርሀዮ ክምሰል ሀበቶም ሐበረው። ሙዲር ምዴርየት አቁርደት አሰይድ ኢስሐቅ ጥዑም እግል ኤሬና እተ ሀበየ ሐብሬ፣ ለናይ ቀደም ዕዳጋ ሸዐብ ወደረሳ ዲባ ለትሐረክቱ ባካት እብትዳእየት ወመድረሰት ሰበት ዐለት መሻክል ሰብብ ክም ዐለት እንደ ሐበራ፣ እዳረት እሊ እንደ ፈሀመት ዐቦትለ መዲነት ዲብ ሕሳብ እንደ አቴት ምን መዲነት እግል ተአፍግራ ክምሰል ቀረረት ሸርሐ። እሊ ዕዳጋ ንዋይ ሐዲስ ኬለብ ወአካን ደረይብ ለትከምክም ሰበት ተ፣ እተይ መዲነት እግል ለዕቤ ዶር ክምሰልባ እንደ ሐበረ አሰይድ ኢስሐቅ፣ ዲብ ካልአይት መርሐለት ናይላ ሽቁል ለታርፈት ብንየት ተሕትየት እግል ትግበእ እተ በርናምጅ ክምሰል ሀላ ወደሐ። ዕዳጋ ንዋይ አቁርደት ምን ምዴርያት ፎርቶ ሳዋ፣ ድጌ፣ ከርከበት፣ መንሱራ፣ መገሎ ወምን አቅሊም ዐንሰበ ወአቅሊም ምግብ ለመጽኦ ትጃር ወመዛብየት ለመጽዋ ዕዳጋ ዕምር ተ። ስካን ዐዲ ብዝጌ ምዴርየት ድባርዋ ትርበት ሐርስ ሸርሽር ለሀላ 4 ኪሎ ሜትር መሓዝ እግል ልክርዖ ኬዋ ሰርጉሎ ክምሰል ሀለው ወኪል ኤሬና ሐበራ። መስኡል እዳረት ደዋይሕ አሰይድ ገብረሂወት ገብረእዝጋብሄር እግል ኤሬና እተ ሀበየ ሐብሬ፣ ዲባ ኬዋ ክል አምዕል ዝያድ 150 ነፈር አዳም ልትፈረር እብ ሀላ፣ እብ መሰባል ልትከደም ክም ሀላ አትአመራ። መሽተርከት ዲባ ሀበው ረአይ ለአርድ ሐርስ ዲብ ሰነት ሰለስ ዶር ሰበት ፈሬ፣ ዲብ ሕፍዘት ማይ ወትርበት ክምሰል ሻቆ እንደ ሐበራ፣ ለሽቁል ቀደም ከረም እግል ልትመም ዲባ ሰርጉሎ ለሀለው ሸዐብ፣ ሕኩመት ሰደይት ማሽነሪ ወወሓይዝ እግል ቲደ እግሎም ጠልበው። ሓይሳም ወሓይሳት መተቅብለት አክባር ዐድ እትለ ተምም ሀላ፣ ኩለ መትዐደይት አክባር ካርጅ። ብዝሒ እረይ ናይላ ዲበ መንጠቀት ግብለታይ አፍሪቀ ሱዱፍ ለአስመና ሞጅ ወስርፍራፍ ኢዳይ ዲብ ዝያድ 300 ክምሰል ወቀላ ለሸሬሕ ሕኩመት ድወል እንዴ ዘክረያ ዔማታት አክባር ሸርሐያ። ርኢስ ሞዛምቢክ ፊሊፕ ኒዩሲ ዲብ ዮም 20 ማርስ እተ ሀበዩ ሸሬሕ፣ እበ ብቆትላ ጠቢዐት ምን ለውሕዶ 200 ነፈር ክምሰል ሞተው ክምሰል አከደ እንዴ አፍሀመ፣ ብዕዳም 250 አልፍ ዲብ አፌት ብቆት ክምሰል ህለው አፍሀመ። ሕኩመት ዘምባብዌ እብ ጀህታ እስክ እላ ዝያድ 100 ነፈር አርወሐቶም ክምሰል ሐግለው ወምክራዮም ለኢደሌት እብ አምኣት ለልትዐለቦ ሰበት ህለው ለብዝሐ እብ ሰለስ ዕጹፍ እግል ልወስክ ክምሰል ቀድር ሕብርት ህሌት። እምበል እሊ፣ ለዲብ ግብለታይ አፍሪቀ ምነ ሳደፈ ጅንስ ብቆት ጠቢዐት ለአከየት ከሳር እንሳንየት ለአጅራ ሞጅ ወስርፍራፍ ትሮፒክ፣ ዲብ መላዊ እት ዝያድ ኦሮ ሚልዮን ነፈር ተእሲር ወደት ሀላ፣ ምን ልውሕዶ 80 አልፍ እምበል መክሰብ ክምሰል ተርፈው ወነዘመት መጅልስ ቅራን ሸርሐት ህሌት። እበ መነዘመት መጅልስ ቅራን ለትመርሐ እግል አረይ ራድኢት ሻፍገት ወአሳሲ ጠለብ ልትሀየብ ክምሰል ሀለ ልትሀደግ ሀላ። እስክ እለ እባ ብቆት ወሓይዝ ወመሻክል ክርዱናም ለህለው እግል ለአንግፎ እብ ሰደይት ቅዋት ጀው ግብለት አፍሪቀ፣ ስካን መአሰሰት ውዳይ ስን ጅህድ ገብእ ክም ሀለ ሀይአት ደሐን መደንየት ለድወል አፍሀመያ። ከሐይሳም ወሐይሳት መተቅብለት ናይ ዮም ምሴት አክባር እትለ ታምም ሀላ፣ ምስለ ተሌ በርናምጃት ምሴት ኬር ወበርከት።